མཁའ་མཉམ་འགྲོ་ལ་མཁྱེན་བརྩེ་རབ་དགོངས་ནས། གྲངས་མེད་གསུམ་དུ་ཚོགས་གཉིས་རབ་རྫོགས་ཤིང་། སྟོང་གསུམ་མི་མཇེད་ཞིང་གི་དཔལ་གྱུར་པ། འདྲེན་མཆོག་ཤཱཀྱའི་ཏོག་ལ་ཕྱག་འཚལ་ལོ། ཤེས་བྱ་མཁའ་དབྱིངས་ཟབ་ཅིང་ཡངས་པ་ལ། བློ་གྲོས་དཀྱིལ་འཁོར་རྒྱས་པའི་འོད་ཟེར་གྱིས། སྐྱེ་དགུ་མི་ཤེས་མུན་པའི་ཚོགས་རྣམས་ཀུན། སེལ་བྱེད་དབང་པོ་འཇམ་པའི་དབྱངས་ལ་འདུད། སོང་པ་སང་ན་ད་དེ་རིང་ངི་དེ་ནས་ཀ་ང་དང་བཤེས་པའི་སྤྲིངས་ཡིག་གི་དེ་ནས་སློབ་ཚན་པོ་ཤོ་ལོ་ཀ་118་པོ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་118་པའི་ནང་ཅི་གསུངས་ཏེ་འདུག་ཞུ་ན། ཁྱོད་ལ་དེ་སྐད་གདམས་པ་གང་ལགས་ཏེ། འོས་པར་དགེ་སློང་གིས་ཀྱང་བགྱིད་པར་དཀའ། འདི་ལ་གང་གིས་སྤྱོད་པའི་ངོ་བོ་སྟེ། ཡོན་ཏན་བསྟེན་པའི་སྐུ་ཚེ་དོན་ཡོད་མཛོད། གསུངས་ཏེ་འདུག་པ་ལེ། སོང་པ་སང་ན་ད་མདང་ན་འདི་ལྟ་ག་དེ་ནས་ག་ད་དཔེར་ན་རྒྱལ་པོ་ལ་དེ་ཡ་སང་སྔ་ལ་དེ་ནས་ང་དང་བསླབ་བྱ་མང་པོ་ཞིག་གདམས་ཏེ་ནོག། ད་བསླབ་བྱ་ཚང་མའི་ནང་དེ་ནས་དོན་དག་སྙིང་པོ་རྡོག་རྡོག་བཅོས་ཏེ་ཞུས་ན་སེམས་དུལ་མོ་ཞིག་དང་སེམས་རྒྱུད་དྲང་པོ་ཞིག་དང་སེམས་ཀྱི་གཤིས་ཀ་བཟང་པོ་ཞིག་ཡོང་དགོས་ཤེས་པོ་ཁེ་ཏེ་ནང་སངས་རྒྱས་བཅོམ་ལྡན་འདས་ཀྱི་ད་གསུང་གི་གཏེར་ཨིན་ནོག། གསུང་གི་གདམས་པ་ཟབ་མོ་ནོག། སོང་པ་སང་ན་རྒྱལ་པོ་ཉེ་རང་ཁེ་ཏེ་ནང་ད་སེམས་རྒྱུད་ཞི་ཞིང་དུལ་བ་ཞིག་ཡོང་དགོས་ཤེས་པོ་ད་བསླབ་བྱའི་སྙིང་པོ་བསྡུས་ཏེ་ཞུས་ན་འོ་དེ་ཨིན་ཟེར་ཅིག་མདང་ང་དང་དེ་ནས་ཤོ་ལོ་ཀ་117་པའི་ནང་ད་དེའི་སྐོར་ལ་གསུང་ཨིན་ཅིག་དང་སྐྱོད་ད་ལེ། ད་དེ་རིང་འདི་ཀ་དེ་ནས་ཤོ་ལོ་ཀ་118་པའི་ནང་ཁེ་ཏེ་ན་ཁྱོད་ལ་དེ་སྐད་གདམས་པ་གང་ལགས་ཏེ། ཟེར་པ་སང་ན་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རང་གི་ཆོས་གྲོགས་རྒྱལ་པོ་བདེ་སྤྱོད་བཟང་པོ་ལ་ཐུགས་བརྩེ་བས་ཀུན་ནས་བསླངས་ཏེ། བདེན་པ་ད་རྒྱལ་པོ་ཁེ་ཏེ་ན་བདེན་པ་འདི་ཙམ་རྒྱུ་ནོར་ལོངས་སྤྱོད་དཔལ་འབྱོར་དབང་ཐང་ཕུན་སུམ་ཚོགས་པ་ཨིན་ན་ཡང་ད་ཚེ་རབས་ཕྱི་མ་རྣམས་སུ་ཡང་དེ་ན་ནང་བཞིན་ཅིག་ཡང་རྒྱལ་པོ་འགྱུར་ཅེས་ཡོང་བ་དང་ཡོང་བ་མེད་ཟེར་མཁན་པོ་ཐེ་ཚོམ་ཨིན་པ་སང་ན་ད་ཚེ་རབས་ཕྱི་མ་རྣམས་སུ་ཆོས་ཡང་དག་པ་ཞིག་ཕྲད་དེ་ཆོས་ཚེ་འདི་ཀ་ཆོས་རྣམ་པར་དག་པ་ཞིག་སྒྲུབ་ཉན་ན་དུས་བ་སང་ད་རུང་དྲག་ག་ནང་དྲག་ག་ཚ་ལྷག་པ་ཡོང་ཅེས་སི་ཁོ་ང་དང་ཟེར་མི་དགོས་ཤེས་ཡོང་ཅེས་པོ་གཏན་འཁེལ་ཏེ་ཡོད་པ་སང་ན། ད་བདེན་པས་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རྒྱལ་པོ་བདེ་སྤྱོད་བཟང་པོར་གཙོས་པའི་ང་དང་ཚང་མ་ལ་ཚེ་འདི་དང་ཚེ་རབས་ཕྱི་མ་རྣམས་སུ་དམ་པའི་ཆོས་དང་ནམ་ཡང་མ་བྲལ་བ་དལ་བ་བརྒྱད་དང་འབྱོར་བ་10་ཚང་བའི་དེ་ནི་མི་ལུས་རིན་པོ་ཆེར་གྱུར་ཏེ་མཐར་ཐུག་སངས་རྒྱས་སི་གོ་འཕང་དེ་ནི་སྒྲུབ་ཅེས་སི་ཕི་ཡ་གདམས་པ་ཟབ་མོ་མང་པོ་ཞིག་བསྟན་ཏེ་ནོག། སོང་པ་སང་ན་བསྟན་པ་སང་ན་ད་དེ་བསྟན་པ་ནང་བཞིན་ཅིག་ད་རྒྱལ་པོ་ཉེ་རང་ཉམས་ལེན་ལ་མཛད་དགོས་ཏེ་ནོག་ཟེར་ཅེས་སི་སྐོར་ལ་དེ་རིང་འདི་ཀ་ན་དེའོ་གསུངས་ཏེ་ནོག། ད་ཨིན་ན་ཡང་ཧ་ལེ། ཨིན་ན་ཡང་ད་ཁེ་ཏེ་ན་འོ་ན་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མདང་དེ་ནས་ང་དང་བཤེས་སྤྲིང་གི་མགོ་ན་ད་ཤོ་ལོ་ཀ་དག་ས་དཔེར་ན་ང་དང་ཡོང་ཅེས་ཅན་ཤོ་ལོ་ཀ་མདོར་བསྡུ་ན་བཤེས་སྤྲིང་གི་མགོ་ན་མཇུག་ཚུགས་པ་གདམས་མཁན་པོ་ཡང་མེད་ན་བཀའ་སློབ་ལམ་སྟོན་སལ་མཁན་པོ་ཐམས་ཅད་དག་ས་རང་ཧ་ལེ་ཀ་ད་ཁེ་ཏེ་ན་ང་དང་དེ་རིང་ཐོ་ར་ཟེར་ར་ཙོགས་ལ་དེ་ཀ་ན་ལམ་ཉམས་ལེན་ནི་ནང་སོང་སྟེ་དེ་དག་ཚང་མའི་དོན་སྙིང་པོ་ང་དང་དག་ས་རང་ནན་ཉན་ན་ནོག་ཟེར་ན་དེའོ་ཉན་ན་མ་ནོག། དེ་མ་ཉན་ན་པོ་ཅི་ཡང་དེ་ཀ་ན་ང་དང་སེམས་ཤུགས་ཆག་དགོས་ས་མ་ནོག་ཟེར་མཁན་ནི་སྐོར་ལ་འོ་ད་གསུང་ཨིན་ཅིག་དང་སྐྱོད་དེ་ནོག་ཧ་ལེ། སོང་པ་སང་ན་ཁྱོད་ལ་དེ་སྐད་གདམས་པ་ཟེར་མཁན་པོ་ཅིག་རྒྱལ་པོ་ཉེ་རང་གཙོས་པའི་ང་དང་ཚང་མ་ལ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་འདི་སྔན་ལ་བཤེས་པའི་སྤྲིང་ཡིག་ན་བཀའ་སློབ་ལམ་སྟོན་ཙམ་ཞིག་མཛད་དེ་ཡོད་ན་ཡང་། གང་ལགས་པ་དེས། ཧ་ལེ་ཙམ་ཞིག་ང་དང་བསླབ་བྱ་དང་ལམ་སྟོན་བཀའ་སློབ་སལ་ཏེ་ཡོད་ན་ཡང་། འོས་པར་དགེ་སློང་གིས་ཀྱང་བགྱིད་པར་དཀའ། སོང་པ་སང་ན་ཁྱིམ་སྤངས་ཏེ་དམ་པའི་ཆོས་ལ་དད་པ་དང་ཡིད་ཆེས་འཁོར་བའི་ཕུན་ཚོགས་ལ་དེ་ནི་ཉེས་དམིགས་མཐོང་སྟེ་ཁྱིམ་སྤངས་ཏེ་རབ་ཏུ་བྱུང་བའི་དགེ་སློང་རྣམས་ཀྱིས་ཀྱང་འདི་དག་མགོ་ན་མཇུག་ཚུགས་པ་དག་ས་རང་ད་ཉམས་སུ་ལེན་ཉན་ན་མ་ནོག་གསུངས་ཏེ་ནོག། ཉམས་སུ་ལེན་ཅེས་ལ་དཀགས་པོ་ཨིན་ནོག་ཟེར་དོ། དེ་ཚང་མ་དག་ས་རང་ལག་ལེན་ནི་ན་ཁྱོང་ཅེས་ལ་ད་ལས་སླ་པོ་ཞིག་མེད་པ་ནོག། དེ་ཚང་མ་ཁེ་ཏེ་ན་དཀགས་པོ་ཨིན་ནོག་ཟེར་མཁན་པོ་ཅིག་ཁྱོད་ལ་དེ་སྐད་གདམས་པ་གང་ལགས་ཏེ། འོས་པར་དགེ་སློང་གིས་ཀྱང་བགྱི་བར་དཀའ་ཟེར་མཁན་པོ་ཅིག། འོ་དེ་ནི་ཁྱིམ་སྤངས་ཏེ་ཆོས་རྣམ་པར་དག་པ་ལ་སྒྲུབ་པ་བརྩོན་མཁན་ནི་ཁྱིམ་སྤངས་ཏེ་ཁྱིམ་དགེ་སློང་རབ་བྱུང་རྣམས་ཀྱིས་ཀྱང་ཆ་ཚང་ཅིག་དག་ས་རང་ཉམས་སུ་ལེན་ཅེས་ད་དཀགས་པོ་ཨིན་ནོག་ཟེར་དོ། བགྱི་བར་དཀའ་གསུངས་ཏེ་འདུག། འདི་ལ་གང་ཞིག་འབྱོར་བས་སོང་པ་སང་ན་ད་རྒྱལ་པོ་ཉེ་རང་ད་ཨེ་ནི་ཀ་ཁྱིམ་མི་ནང་བཞུགས་ཏེ་ཨེ་ནི་རྒྱལ་སྲིད་སྐྱོང་ཡིན་ཅིག་ཨེ་ནི་ཁྱིམ་གྱི་བྱ་བ་རྣམས་ལ་འཇུག་པ་སང་ན་འཇུག་ཡིན་ཅིག་བཞུགས་དགོས་ཟེར་པ་སང་ན་འདི་ཟུག་ཕྱག་ལས་མང་པོ་ཡོད་པ་སང་ན་ཨེ་ནི་ཉེ་རང་ཨེ་སང་ཉེ་རང་ཨེ་ད་དག་ས་རང་འདི་ཚང་མ་ཚང་ཚང་འགྲིག་འགྲིག་ཅིག་ཉམས་སུ་ལེན་ཉན་ན་མ་ནོག། ཉན་མ་ཉན་ན་ཡང་དེ་ཀ་ན་ང་ཏང་སེམས་ཤུགས་ཆག་དགོས་ས་མ་ནོག་གསུངས་ཏེ་ནོག་ད། སོང་པ་སང་ན་འོ་ད་དེ་ཀ་ན་ཨེ་ནི་ང་ཏང་ཚང་མ་བསླབ་བྱ་བོ་དེའོ་ཡོང་དགོས་ཏེ་ནོག། ཨེ་ནི་ད་ང་ཏང་དེ་ཡག་དེ་ནི་བཤེས་སྤྲིང་དེ་ནི་མགོ་ན་བཏང་མཁན་ཅིག་ད་ཐོ་རས་ཨེ་ནི་ཡོང་ཆ་ཆ་ནི་དེ་ནི་མཇུག་ཚུགས་པ་ཤོ་ལོ་ཀ་དེ་ནི་123ཚུགས་པ་ཨེ་ནི་གདམས་པ་མང་པོ་ཞིག་བསླབ་བྱ་མང་པོ་ཞིག་ཡོད་དེ་ནོག། ད་དེ་ན་ང་ཏང་རང་ནང་རང་ཨེ་དེ་ནི་ཉན་མཁན་འཇོན་མཁན་སྐྱོགས་མཁན་པོ་ང་ཏང་སློབ་སྦྱོང་བཅོས་ཏེ་ཉམས་ལེན་ནི་ན་ཁྱོང་ཅེས་ཨེ་ནི་མ་ཉན་ན་པོ་ཅིག་དེ་ཀ་ན་ང་ཏང་སེམས་ཤུགས་ཆག་སྟེ་མ་ཉན་ན་པོ་ཅིག་དེ་ན་ང་ཏང་སེམས་ཕམ་ཡོང་དགོས་ཤེས་ཅང་མེད་ཀྱག་ཟེར་ཅེས་སི་སྐོར་ལ་འོ་ད་དག་ས་འདི་ཀ་ན་ཤོ་ལོ་ཀ་118པའི་ནང་དེའི་སྐོར་ལ་གསུངས་ཏེ་འདུག་ག་ལེ། འོ་རྒྱལ་པོ་ཉེ་རང་ཨེ་ནི་ཁྱིམ་གྱི་བྱ་བ་རྣམས་མཛད་བཞིན་དུ་དེ་ཚང་མ་ཚང་ཚང་འགྲིག་འགྲིག་ཅིག་མ་ཡོང་ན་ཡང་དེ་ཀ་ན་སེམས་ཤུགས་ཆག་ག་མ་མཛད། ག་དེ་ཚང་ཚང་འགྲིག་འགྲིག་ཅིག་ཡོང་ཅེས་པོ་ནི་ཁྱིམ་ན་ཁྱིམ་མེད་པར་རབ་ཏུ་བྱུང་བའི་ཨེ་ནི་དགེ་སློང་རྣམས་ཀྱི་ལ་དེ་ཙག་ཚང་མ་ཨེ་ནི་དག་ས་རང་ཨེ་ནི་ལགས་སུ་ལེན་བཏང་ཅེས་ཉམས་ལེན་དུ་སྐར་བཏང་ཅེས་ཤིག་ལས་སླ་པོ་ཞིག་མ་ནོག། དཀགས་པོ་ཡིན་ནོག་ཟེར་ཏེ་གསུངས་ཏེ་འདུག་ག་ལེ། ད་འདི་ལ་གང་ཞིག་སྤྱོད་པའི་ངོ་དེས། སོང་པ་སང་ན་འདི་ལས་ཧ་ལེ། འོ་སོང་པ་སང་ན་ད་འདི་སྔན་ལ་ང་ཏང་འདི་ཀ་ན་བསླབ་བྱ་མང་པོ་ཞིག་ཆོས་ཀྱི་ཚུལ་རྣམ་གཞག་མང་པོ་ཞིག་གསུངས་ཏེ་ཡོད་པ་སང་ན་འོ་དེ་ཚང་མའི་ནང་ང་ཟེར་དང་འདི་ནང་ན། ཧ་ལེ་འདི་ལས་ཟེར་རན་པོ་ཅིག་འོ་དེ་དག་བསླབ་བྱ་ཚང་མའི་ནང་དེ་དག་ཉམས་སུ་ལེན་བྱ་ཚང་མའི་ནང་ན། ཨེ་ནི་སྣ་ཁ་རེ་རེ་གཉིས་གཉིས་ཟེར་དང་གང་ཞིག་སྤྱོད་པས། འོ་རང་ཉན་མཁན་རང་དག་ས་ཙམ་ཞིག་ཉམས་སུ་ལེན་ཉན་ནེད་འོ་དེ་ཉན་མཁན་རེ་རེ་གང་ཞིག་སྤྱོད་པས། ངོ་དེས། འོ་གང་ཞིག་སྤྱོད་པའི་ངོ་དེས་རང་ང་དག་ས་ཉམས་ལག་ལེན་ནི་ན་ཁྱོང་ཉན་ཅེས་ཉམས་སུ་ལེན་ཉན་མཁན་ཙམ་ཞིག་ཡོད་ན་ཡང་ཟེར་དང་དེ་དག་ཚང་མ་ལ་ཚུལ་བཞིན་དུ་ཉམས་སུ་ལེན་པའི་སྒོ་ནས། ཡོན་ཏན་བསྟེན་པས་ཟེར་པོ་ཅིག་འོ་དག་དེ་དག་ཚང་མ་རང་རང་ཨེ་ཉམས་སུ་ལེན་པའི་སྒོ་ནས་ཚུལ་བཞིན་དུ་ལམ་ལ་འཇུག་པའི་སྒོ་ནས། སྐུ་ཚེ་དོན་ཡོད་མཛོད་ཟེར་པོ་ཅིག་འོ་དེ་དག་ཉམས་ལེན་ནི་ན་ཁྱོངས་ཏེ་ཤེས་ཞུགས་ཏེ་མི་ཚེ་དོན་དང་ལྡན་པ་ཞིག་ཨེ་ནི་མཛད་དགོས་ཏེ་ནོག། མི་ཚེ་དོན་དང་ལྡན་པ་ཞིག་ཡོང་ཅེས་སི་ཐབས་ལ་བརྩོན་དགོས་ཏེ་ནོག། འོ་སོང་པ་སང་ན་ད་ཚང་མ་མ་ཉན་ན་པོ་ཅིག་ད་ང་ཉན་ཅ་མི་ནོག་ཟེར་ཏེ་ཨེ་ནི་ཕངས་ཏེ་བོར་མ་བཏང་། འོ་དེ་དག་ནང་རེ་རེ་གཉིས་གཉིས་ཙམ་ཞིག་ཉན་ནེད་ན་འོ་དེ་ཉན་མཁན་པོ་ཨེ་ནི་དེ་ཉན་ནེད་ན་དེ་ལག་ལེན་ནི་ན་རང་རང་ཉིད་འཇུག་ཉན་ནེད་ན་འོ་དེ་ཀ་ན་དེ་དག་ཚུལ་བཞིན་དུ་ཉམས་སུ་ལེན་པའི་སྒོ་ནས་འོ་དེ་དག་གི་ཡོན་ཏན་མཐོང་བའི་སྒོ་ནས། ཨེ་ནི་དེ་དག་ཉམས་སུ་ལེན་པའི་སྒོ་ནས། འོ་དེ་ནས་དེ་དག་ལ་འཇུག་པའི་སྒོ་ནས། ཨེ་ནི་ཆོས་ཚུལ་བཞིན་དུ་སྒྲུབ་པའི་སྒོ་ནས། ཨེ་ནི་ག་ཆོས་རྣམ་པ་ཚེ་འདི་ལ་ཆོས་རྣམ་པར་དག་པ་ཞིག་བསྒྲུབས་ཏེ། འོ་མི་ཚེ་དོན་དང་ལྡན་པ་ཞིག་གྱུར་ཏེ། འོ་དེ་ནས་བསམ་བློ་ཞི་ཞིང་དུལ་བ་གྱུར་བའི་སྒོ་ནས། ཨེ་ནི་ལུས་དང་ངག་གི་བྱ་བ་ནང་སྤྱོད་པ་ཡང་ཞི་ཞིང་དུལ་བའི་ལམ་ལ་འཇུག་སྟེ་སྒོ་ནས། ཨེ་ནི་ཆོས་རྣམ་པར་དག་པ་ཞིག་བསྒྲུབས་ཏེ། འོ་དེ་ནས་དལ་འབྱོར་དོན་དང་ལྡན་པ་ཞིག་མཛད་དགོས་ཤེས་པོ་ཁེ་ཏེ་ན་ཁག་ཅན་ཡིན་ནོག་ཟེར་ཏེ་གསུངས་ཏེ་ནོག་ཧ་ལེ། ད་གསུངས་པ་སང་ན་ད་ང་ཏང་ཚང་མ་ལ་ད་བདེན་པའི་ཨེ་ནི་དེ་རིང་འདི་ཀ་ན་དྲི་བ་མང་པོ་ཞིག་ག་ཨེ་ནི་ཤོ་ལོ་ཀ་118པ་ལན་སལ་འདུག་ཧ་ལེ། ལན་དང་པོ་ཅི་སལ་འདུག་ཟེར་ན་པོ་ཅིག་འོ་ད་བཤེས་སྤྲིང་ཡིན་ན་བསླབ་བྱ་མང་པོ་གསུངས་ཏེ་འདུག། ཨེ་ནི་དེ་དག་ཚང་མ་ནི་ང་ཞ་ཉམས་སུ་ལེན་ཉན་ན་མ་ནོག། ད་མ་ཉན་ན་པོ་ཅིག་ད་དེ་ཀ་ན་ང་ཞ་ཨེ་ནི་རེ་རེ་གཉིས་གཉིས་ཀ་ཉམས་སུ་ལེན་ན་འགྲིག་སྟེ་ནོག་ག་ཟེར་མཁན་ཅིག་གི་དྲི་བ་ཞིག་ཡོང་བ་ན་འོ་དོ་འགྲིག་སྟེ་ནོག་ཟེར་ཏེ་ཨི་ཀ་ན་གསུངས་ཏེ་ལན་པོ་གསུངས་ཏེ་འདུག་ཧ་ལེ། འོ་ད་དེ་ན་འོ་ན་དེ་ན་རེ་རེ་གཉིས་གཉིས་ཀ་དེ་ནི་ཉམས་སུ་ལེན་ནས་ཅིག་དེ་ན་ལ་ང་ཏང་ཨེ་ནི་ལའང་སྤང་བླང་ཚུལ་བཞིན་དུ་བཅོས་པའི་སྒོ་ནས་ཨེ་ནི་ཆོས་དགེ་བ་བསྒྲུབས་ན་དེ་ཀ་ན་མི་ཚེ་དོན་དང་ལྡན་པ་ཞིག་ཡོང་ང་ནོག་ག་ཟེར་ན་པོ་ཅིག་ཡང་ཡོང་ང་ནོག་ཟེར་ཏེ་ཡང་དག་ས་དེ་ན་ཚིགས་པའི་ནང་གསུངས་ཏེ་འདུག་ཧ་ལེ། འོ་གསུངས་པ་སང་ན་ད་ང་ཏང་སོ་སྐྱེས་ཐ་མལ་པ་ལས་དང་པོ་ག་རྒྱལ་པོ་བདེ་སྤྱོད་བཟང་པོ་ད་འདི་ཙམ་དེ་ནས་ཆོས་ཀྱི་གོ་རྟོགས་ན་ཤེས་རྒྱ་ཡོད་ཀྱག། ད་ང་ཏང་ཚང་མ་ལ་དེ་ཙམ་ཞིག་ཡང་མེད་ཀྱག་ཧ་ལེ། ད་མེད་ན་ཡང་འོ་ད་ང་ཏང་ཚང་མའང་དེ་ནས་སེམས་ཤུགས་ཆག་སྟེ་འདུག་དགོས་ཤེས་ཡིན་ནོག་ག་ཟེར་ན་པོ་ཅིག་མ་ནོག་གསུངས་ཏེ་འདུག་ཧ་ལེ། ཉན་ན་ནི་ཚིག་མགོ་ན་མཇུག་ཚང་མ་ཡོངས་རྫོགས་ལ་སློབ་སྦྱོང་ཚུལ་བཞིན་དུ་བཅོས་ཏེ་ཡོངས་རྫོགས་ཀྱི་སྙིང་པོ་རྡོག་རྡོག་བསླབ་བྱ་ཅི་ཞིག་ཡོད་ན་དེ་དག་ཉམས་སུ་ལེན་དགོས་ཏེ་ནོག། གལ་ཏེ་དེ་མ་ཉན་ན་ཡང་འོ་ད་དེ་ནང་མདོར་བསྡུས་མདོར་བསྡུས་བཅོས་ཏེ་ཨེ་ནི་ཚིག་ཤོ་ལོ་ཀ་རེ་རེ་གཉིས་གཉིས་སི་ཨེ་སི་ཚིག་སི་དོན་དག་པོ་ཤེས་ན་ཡང་ཤེས་ཞུགས་ཏེ། ཚིག་ཤོ་ལོ་ཀ་རེ་རེ་གཉིས་གཉིས་སི་ཨེ་ནི་དོན་དག་པོ་ཉམས་སུ་ལེན་ཉན་ན་ཡང་འདོད་ན་ཉམས་སུ་ལེན་ཏེ། དེའི་སྒོ་ན་ཆོས་རྣམ་པར་དག་པ་སྒྲུབ་དགོས་ཏེ་ནོག་གསུངས་ཏེ་འདུག་ཧ་ལེ། འོ་གསུང་ངན་པོ་ཅིག་ད་ང་ཏང་སུ་དང་སུ་ཞིག་ཡིན་ན་ཧ་ལེ་ངེད་ཅག་ང་ཏང་དག་ས་ཡིན་ན་ཚོགས་པའི་ནང་ཨེ་ནི་ཚོགས་པ་དང་པོ་གཉིས་པ་གསུམ་པ་ང་ཏང་སྡེ་ཚན་གསུམ་ཡོད་དེ་ནོག། སྡེ་ཚན་གསུམ་གྱི་ནང་ད་ང་ཏང་མི་མང་པོ་ཞིག་བཞུགས་ཏེ་ནོག། བཞུགས་པ་སང་ན་ངེད་ཅག་བཞུགས་མཁན་ཚང་མ་འོ་ད་ང་ཏང་ཚང་མ་བདེན་པའི་ཨེ་ནི་ད་ལ་ནི་ང་ཏང་ག་2021་གི་དེ་ནས་བཤེས་པའི་སྤྲིངས་ཡིག་གི་སློབ་སྦྱོང་པོ་ཁྱེར་ཏེ་ན་འོ་ད་སྣང་མེད་མ་བཏང་ང་ཧ་ལེ། དེ་ལ་ང་ཏང་དེ་ནས་ཡང་ཅིག་ད་ཡ་ལ་ཡོ་ལེ་བཅོས་ཏེ་ཨེ་ནི་ང་ཏང་བོར་མ་བཏང་ང་། ཡིན་ན་སུའི་ང་ཏང་ཁ་འདོན་དགེ་སྦྱོར་མཛད་ཅེས་པའང་ཁག་ཅན་ཡིན་ནོག། བསྙེན་གནས་སྨྱུང་གནས་སྲུང་ཅེས་པའང་ཁག་ཅན་ཡིན་ནོག། ཕྱག་སྐོར་ར་སྐོར་ཅེས་པའང་ཁག་ཅན་ཡིན་ནོག། འོ་ད་དེ་ཚང་མ་ཚད་དང་ལྡན་པ་ཞིག་སྤུས་དག་པོ་ཞིག་རྒྱལ་ལ་ཡོང་བ་ལ་ང་ཏང་ཨེ་ནི་ཆོས་ཀྱི་གོ་རྟོགས་པོ་ང་ཏང་རྩ་བའི་ཡོད་ན་ཨེ་ནི་ཁོ་རང་བཞིན་གྱི་མི་ཁོ་རང་སེམས་པོ་ཁྱེར་ཏེ་ན་ཁོ་འགྱུར་བ་ཡོང་འདུག་བ་ལེ། འོ་ད་ངེད་ཅག་ཚང་མ་ལ་ཨེ་ནི་མང་པོ་ཞིག་ག་ངེད་ཅག་འགྱུར་བ་ཡོངས་ཏེ་རག་མོལ་ལེན་ཅིག་ཨེ་ནི་མང་པོ་ཞིག་གིས་མདང་ན་ང་ཏང་ཨི་ཀ་ན་མོལ་ལེན་ཅིག་དང་སྐྱོད་འདུག། བདེན་པའི་ཨེ་ནི་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅན། འོ་ད་དཔེར་ན་ང་ཞ་ཙོགས་ངོ་ནས་ཅིག་ཀ་ན་ངེད་ཅག་ཞུ་ཅེས་སི་དོན་དག་དགོས་པ་དམིགས་ཡུལ་བོ་ཅི་ནོག་ཟེར་ན། འོ་ད་ངེད་ཅག་མང་ཚང་མ་ལ་ད་ང་ཏང་ཕན་ཐོགས་ཡོང་བ་ནང་མེད་ན་ཨེ་ནི་མི་རེ་རེ་གཉིས་གཉིས་ལ་ཨི་ཀ་ན་ཕན་ཐོགས་ཡོང་བ་ན། འོ་ད་དེ་ཀ་ན་དེ་སྔོན་ཁྱེར་ཏེ་ན་བདེན་པའི་ཨེ་ནི་ང་ཏང་དཔེར་ན་ང་ཏང་ཚང་མ་ཧ་ལེ་ག་ཆོས་ཀྱི་གྲོགས་པོ་ང་ཏང་ཚང་མ་ཨེ་ནི་ག་སྐྱེ་བ་སྔན་མའི་ལས་དང་ཨེ་ནི་དེ་ཟུག་གི་སྨོན་ལམ་ཞིག་ང་ཏང་འཛོམས་ཏེ་ཡིན་པ་སང་ན་ང་ཏང་དེ་ཀ་ན་ལས་དང་སྨོན་ལམ་གྱི་འབྲེལ་བ་ཡོད་པ་སང་ན་དེ་ལས་དང་སྨོན་ལམ་གྱི་འབྲེལ་བ་འུན་ང་ཏང་གོད་ལ་ཆ་མ་བཅུག་ག་དེ་ལས་དང་སྨོན་ལམ་གྱི་འབྲེལ་བ་འུན་ང་ཏང་དོན་མེད་ལ་ཕངས་ཏེ་མ་བོར་ར་འོ་གཅིག་ནང་གཅིག་གི་ནང་ཕན་ཚུན་བགྲོ་གླེང་བཅོས་ཏེ། གཅིག་ནང་གཅིག་གི་ནང་ཕན་ཚུན་ཕན་ཐོགས་བཅོས་ཏེ། ཨེ་ནི་གཅིག་གིས་མ་ཤེས་མཁན་པོ་གཅིག་གིས་ཞུས། གཅིག་གིས་མ་ཤེས་མཁན་པོ་གཅིག་གིས་དྲི་བ་བཏང་ཡིན་ཅིག་ཨེ་ནི་ཆོས་ལ་ཚུལ་འོ་ཟུག་གི་ང་ཏང་ཨེ་ནི་སློབ་སྦྱོང་ཙ་པིག་སླེབས་ན། ཨེ་ནི་དེ་ཀ་ན་ང་ཏང་ཡོང་ཅེས་ཅན་ནི་མི་རྒྱུད་ཡོང་ཅེས་ཅན་ནི་མི་རབས་རྟིང་མ་རྣམས་ལ་འོ་ད་དེ་ནི་དེ་ཤུལ་བོ་ལུས་ཤ་ནོག་ལེ། དེ་མེད་ན་ང་ཞའི་ལ་དྭགས་སི་ཨེ་ནི་རིག་གཞུང་བཟང་པོ་ཡོད། ཨེ་ནི་ང་ཞའི་ལ་དྭགས་སི་རིག་གཞུང་ཕྱུག་པོ་ཡིན། ཨེ་ནི་ང་ཞའི་ལ་དྭགས་ལ་ཅིག་ཡོད་ཟེར་མཁན་པོ་དེ་ང་ཏང་ཟླ་མན་དང་ཧ་རིབ་དེ་ནི་སུས་ན་ཨེ་ནི་དེ་རྩེ་གླུ་ཁ་ཅིག་བཏང་སྟེ་དེ་ཀ་ན་ལ་དྭགས་པའི་ཨེ་ནི་ངོ་རྟགས་པོ་དེ་ཀ་ན་བིངས་ཏེ་ཡོང་ང་ནོག་བ་ཟེར་ན་རྩ་བ་སྙིང་ནས་ཡོང་ང་མ་ནོག། འོ་ང་ཏང་ལ་དྭགས་པ་ཡིན་ནའང་འདྲ། ང་ཏང་སངས་རྒྱས་བཅོམ་ལྡན་འདས་ཀྱི་རྗེས་འཇུག་ཨེ་ནི་ནང་པ་སངས་རྒྱས་པའི་ཆོས་ལ་སློབ་སྦྱོང་བཅོ་མཁན་ཅིག་ཡིན་ནའང་འདྲ། འོ་ད་ང་ཏང་ཚང་མའི་ངོ་རྟགས་པོ་ག་ན་ཡོང་ང་ནོག་ཟེར་ན་ཆོས་ཀྱི་རྣམ་གཞག་ཙ་པིག་ཤེས་ཏེ། ཨེ་ནི་ཆོས་ལ་སློབ་སྦྱོང་བཅོས་ཏེ། ཨེ་ནི་མི་དྲང་པོ་ཞིག་དང་མི་གཤིས་ཀ་འཇམ་པོ་ཞིག་དང་མི་ཞི་ཞིང་དུལ་བ་ཞིག་དང་མི་ཡིན་ལུགས་ཚུལ་ལྡན་ཅིག་མི་བཟང་པོ་ཞིག་གྱུར་རེད་ན་འོ་དེ་ཀ་ན་འོ་ད་དེ་ནི་ལ་དྭགས་པའི་ངོ་རྟགས་པོ་བདེན་པའོ་འོ་དེ་ཀ་ན་བིངས་ཏེ་ཡོང་ང་ནོག། སོང་པ་སང་ན་ད་ང་ཏང་ཚང་མ་ཧ་ལེ་དག་ས་ང་ཏང་ཚོགས་པའི་ནང་བཞུགས་མཁན་ནི་དེ་ན་ཡང་དེ་ནི་མི་རིགས་མི་རབས་ང་ཏང་རྒན་པ་ཀུན་ལ་ང་ཏང་ཚང་མ་ལས་འགན་ཆེན་མོ་ཞིག་འདུག་ག་ལེ། ཡོང་ཅེས་ཅན་ནི་ནོ་ནོ་ནོ་མོ་ལེ་ཚང་མ་ལ་དག་ས་ང་ཏང་ཡོད་མཁན་ནི་ཨི་ཆོས་སི་ཚིར་ཀ་ནང་ཨི་དེ་ང་ཏང་གཤིས་ཀ་ནང་ཨི་དེ་ནི་ཡ་རབས་བཟང་སྤྱོད་ཀུན་ཁྱེར་ཏེ་ན་ཁོང་ལག་པ་ང་ཏང་དག་ས་ན་བཏང་མ་ཉན་ན་འོ་ད་ཐོ་རས་སྟིང་ཞག་ཞིག་ན་ཞག་ཞིག་ང་ཏང་ནི་ཤི་སྟེ་རོམ་ཁང་ང་སླེབས་ཏེ་ན་འོ་ད་དེ་ནི་དེ་ཙ་ན་ཅང་འགྱོད་དེ་ཕན་ཅེས་ཅང་མེད་ཀྱག་ལེ། འོ་དེ་ཙ་ན་ང་ཞ་གཅིག་གཅིག་ཡིན་ཉོག་ཉོག་ཡོད་པིན་ཟེར་ཅིག་འདུག་སྟེ་ཅང་ཕན་ཆ་མེད་ན་ཁ་སྟོང་པ་བཤད་མཁན་ང་ཏང་མི་མ་མང་པོ་ཡོང་ང་ནོག། ཧ་ལེ་ཁ་སྟོང་པ་བཤད་དེ་ཅང་ཕན་ན་མ་ནོག། འོ་སོང་པ་སང་ན་ད་ང་ཏང་ཚང་མས་ཨེ་ནི་ག་བཤེས་པའི་སྤྲིངས་ཡིག་པོ་བདེ་མོ་བཅོས་ཏེ་ཤེས་ཞུགས་ཏེ་ཡོང་ཅེས་ཅན་ནི་མི་ཀུན་ལ་འོ་དེ་ཀུན་རྩིས་བཏང་ཉན་ཅེས་པོ་ཁྱེར་ཏེ་ན་ང་ཏང་ཚང་མའི་ལས་འགན་ཡིན་ནོག། འོ་ང་ཏང་ཚང་མས་ཨེ་ནི་དེའོ་ཁྱེར་ཏེ་ན་བདེན་པའི་ཨེ་ནི་རང་ངང་ཕན་ཐོགས་ཡོད་མཁན་ཅིག་གཞན་ལའང་ཕན་ཐོགས་ཡོད་མཁན་ཅིག་ཚེ་འདི་ལ་ཡང་ཕན་ཐོགས་ཡོད་མཁན་ཅིག་ཕྱི་མ་རྣམས་སུ་ཡང་ཕན་ཐོགས་ཡོད་མཁན་ཅིག། འོ་སོང་པ་སང་ན་ད་ང་ཏང་ཆོས་ཀུན་ནི་ནང་ཉན་ན་གཞན་ལ་ཕན་ཐོགས་བཅོ་མ་ཉན་ན་གནོད་མ་སྐྱལ་ཟེར། འོ་ད་གཞན་ལ་ཕན་ཐོགས་བཅོ་ཅེས་སི་ཐབས་ལམ་རྒྱལ་ཤོས་པོ་འོ་ད་ང་ཏང་ཆོས་ཀྱི་རྣམ་གཞག་རང་ཡི་ཙང་ཡི་ཙ་པིག་ཤེས་ཞུགས་ཏེ་རང་ཡི་དོ་ལག་ལེན་ནི་ནང་འགྲུལ་ལན་པོ་ཅིག་དེའོ་མི་གཞན་ཚང་མའི་མིག་དཔེ་གྱུར་ར་ནོག་ལེ། ང་ཏང་གྱུར་རང་གྱུར་འདུག་ག། ང་ཏང་ཡུལ་ཨེ་ནི་ང་ཏང་དེ་ན་གྲོང་པ་ཁྱིམ་མཚེས་ཀུན་ནི་ནང་བདེན་པ་ཨ་བ་ལེ་ན་ཨ་མ་ལེ་ཡ་རབས་བཟང་སྤྱོད་ཅན་ཅིག་དང་ལྡན་ཏེ་ཡོད་ན། ཡང་གྲོང་པ་ཁྱིམ་མཚེས་ཚང་མ་ཁྱེར་ཏེ་ན་ཁོང་ངི་ཨ་བ་ལེ་ན་ཨ་མ་ལེ་ལྟོས་སང་ཟེར་ཅིག་མིག་དཔེ་ཡ་བོར་འདུག་ག་ལེ། འོ་ད་ཁོང་མིག་དཔེ་ཡ་བོར་ཅེས་པོ་ག་ན་ཡོངས་ཏེ་ནོག་ཟེར་ན། ཁོང་མི་དྲང་པོ་གཤིས་ཀ་འཇམ་པོ་རྫུན་ཕྲ་མ་མི་བཀོལ་མཁན་གཞན་ལ་མགོ་སྐོར་དང་ཧམ་པ་མ་བཤད་མཁན། ཨེ་ནི་སེམས་སི་ན་བསམ་བློ་ཁུར་ཚོ་སྡུག་ཚོ་ཚང་མ་ཁྱེར་ཏེ་ན་ཚང་མ་ལ་ཨེ་ནི་ག་ཁྱེར་ཏེ་ན་དགའ་བ་ཡོང་ཅེས་ཤིག་དང་བདེ་སྐྱིད་ཡོང་ཅེས་ཤིག་ག་བཀོལ་ཉན་ཡོད་པ་སང་ན་དེ་ག་ན་གྱུར་ཏེ་འདུག་ག་ལེ། འོ་སོང་པ་སང་ན་ང་ཏང་ཚང་མ་ང་བཟང་པོ་ཡོང་ཞིག་ང་རྒྱལ་ལ་ཡོང་ཞིག་ང་དེ་ནས་དྲག་པོ་གྱུར་ཅིག་བསམ་མ་ནོག། ཡིན་ནའང་སྤྱོད་ལུགས་སྤྱོད་སྟངས་པོ་ནོར་ཏེ་ཨེ་ནི་གཞན་ལ་མགོ་སྐོར་དང་ཧམ་པ་དང་ཕྲ་མ་བཀོལ་ལེན་ཅིག་འདུག་པ་སང་ན་ཨེ་ནི་ཨ་ལྟ་སྟིང་མཇུག་པའི་ཀ་གྲུབ་འབྲས་པོ་ཁྱེར་ཏེ་ན་མགོ་ལོག་ཅིག་མ་གཏོགས་ཨེ་ནི་མཇུག་གྲུབ་འབྲས་པོ་བདེ་མོ་ཡོང་བ་མི་ནུག་ག་ལེ། འོ་སོང་པ་སང་ན་ད་དེ་ཀུན་ཁེ་ཏེ་ན་ང་ཏང་ཆོས་ཀྱི་རྣམ་གཞག་མ་ཤེས། ཆོས་ཅོ་ལུགས་ཅོ་སྟངས་མ་ཤེས། ཨེ་ནེ་ཕིའི་མཐོང་ཚུལ་ལ་ཆོས་ཅོ་མཁན་ཅོ་ཨིན་ཅིག་འདུག་པ་སང་ན་ཨེ་ནེ་ག་རང་ངི་ཅོ་ཅེས་པོ་ནང་རང་ངི་བསམ་བློ་ནང་ཅོ་ཅེས་པོ་གཉིས་ཀ་མ་མཐུན་པ་སང་ན་ཨེ་ནེ་ད་དེ་ཀ་ན་སྟིང་མཇུག་གི་གྲུབ་འབྲས་པོ་ཨེ་ནེ་ཚད་དང་ལྡན་པ་ཞིག་དང་ཡང་དག་པ་ཞིག་དང་སྤུས་དག་པོ་ཞིག་མ་ཡོང་ང་ནོག་ལེ། འོ་ད་དེ་ཀ་ན་འོ་ད་ང་ཏང་ཚང་མས་བདེན་པའི་ད་ཁག་ཅན་ཤེས་དགོས་ཤེས་པོ་འོ་ད་ཅི་ནོག་ཟེར་ན་འོ་ང་ནང་པ་སངས་རྒྱས་པ་ཨིན་ཟེར་ནས་ཁ་ཐོག་ན་དར་ལྕོག་སྤར་ཏེ་ཡོད། དགོན་གྲྭ་མི་ཀ་ན་དར་ཆེན་སྤར་ཏེ་ཡོད། ང་ཞེ་དེ་ནས་ག་ཁང་ལྟག་ན་རིགས་གསུམ་མགོན་པོ་ཡོད་ཟེར་ཏེ་དེ་གཅིག་པོས་ཕན་ན་མ་ནོག། དེ་ངོ་ན་ཁག་ཅན་ཨིན་ནོག། དེ་གཅིག་པོས་ཕན་ན་མེད་མཁན་པོ་ང་ཏང་ཤེས་ཏེ་འདུག་དགོས་ཤེས། འོ་ད་ང་ནང་པ་སངས་རྒྱས་པ་ཨིན། ང་ནང་པ་སངས་རྒྱས་པའི་ཆོས་ཅོ་ཟེར་ཅིག་ཨེ་ནེ་སྔ་ཏོག་དེ་ནས་ག་ཁ་ཏ་ཁ་འདོན་ཚིག་གསུམ་འདོན་མཁན་གཅིག་པོ་ཡིས་འགྲིགས་ཏེ་མ་འདུག་ག། དོན་ན་གཅིག་པོ་ངོམས་ཏེ་མ་འདུག་ག། འོ་དཔེར་ན་ང་ཏང་རྒྱུ་ནོར་ལོངས་སྤྱོད་ཅིག་འབྱོར་རེ་བསགས་ན་ཀིར་མོ་100་ཐོབ་མཁན་པོ་ཅིག་དེ་ན་ངོམས་ཏེ་ང་ཏང་འདུག་ག་མི་ནུག་ག་ལེ། ད་རུང་བསགས་འདུག་ག་ལེ། དེ་ན་ནང་ཙོགས་ལ་ཆོས་པོའང་ཁེ་ཏེ་ན་ཁ་འདོན་དགེ་སྦྱོར་ཅོ་ཅེས་པོ་དྲག་པོ་ཨིན་ནོག། ཚད་དང་ལྡན་པ་ཨིན་ནོག། དེ་ཀ་ན་དེ་ན་གཅིག་པོ་ངོམས་ཏེ་མ་འདུག་ག། ད་རུང་དོ་ལ་ཡར་རྒྱས་ཙམ་ཞིག་བཏང་དགོས་འདུག། ད་རུང་དོ་སང་མང་ང་ཙམ་ཞིག་ཅོ་ཉན་ཅེས་འདུག། འོ་ད་དེ་ན་ཙོགས་ལ་ང་ཏང་ཨེ་ནེ་མཆོད་ཁང་སྐུ་གསུང་ཐུགས་རྟེན་བཞེངས་སྟངས་ཨིན་ནའང་འདྲ། ཨེ་ནེ་རང་ཆོས་ཀྱི་སློབ་སྦྱོང་ཅོ་ལུགས་ཅོ་སྟངས་ཨིན་ནའང་འདྲ། ཁ་འདོན་དགེ་སྦྱོར་ཅོ་སྟངས་ཨིན་ན་འོ་ད་དེ་ཚང་མ་ལ་ཡར་རྒྱས་ཁྱོང་དགོས་ཏེ་ནོག་མ་གཏོགས་ཡར་རྒྱས་མ་ན་མ་ཁྱོང་ང་དེ་ནས་ཀ་ན་ཚིམས་ཏེ་དེ་ནས་ཀ་ན་ངོམས་ཏེ་འདུག་ན་དེ་བོ་ང་ཏང་མ་འགྲིག་ག་ནོག། འོ་ད་དེ་ན་ཙོགས་ལ་ང་ཏང་ཆོས་ཀྱི་རྣམ་གཞག་སྦྱང་ཅེས་པོ་ནང་ཤེས་ཤེས་པོའང་ཁེ་ཏེ་ན་ཉི་མ་རེ་རེ་ནང་རེ་རེ་དཔེར་ན་ང་ཏང་ཨི་ཀ་ན་ངས་ཞག་དང་ད་ཉན་ན་ནི་ཙམ་ཉན་ཆད་མ་བཅུག་པ་ཉི་མ་རེ་ནང་རེ་རེ་ཞུས་ཏེ་ཡོངས་ཏེ་ཡང་བར་བར་ལ་ལས་ཁག་ཆེ་ཁག་ཆུང་སོང་སྟེ་ཨེ་ནེ་ག་ཨེ་ནེ་མཚམས་བོར་དགོས་འདུག། འོ་མེད་ན་ངས་སང་ཉི་མ་རེ་ནང་རེ་རེ་ངས་ཞང་ང་ཞུ་དགོས་ཤེས་སི་དོན་དག་པོ་ཅི་ཨིན་ཟེར་ན། ང་ཏང་ཁར་ཇི་ཟ་མཁན་ནང་ཙོགས་ལ་ཁར་ཇི་ཉི་མ་གཅིག་ང་ཏང་གྲོད་པ་ལྟོགས་པ་སྟོང་པ་འདུག་ཉན་ན་མ་ནུག་ག་ལེ། གྲོད་པ་སྟོང་པ་འདུག་ན་ང་ཏང་དེ་ནས་དེ་ཀ་ན་ཀུ་ཅོ་ཤོར་འདུག་ག་ལེ། འོ་དེ་ན་ནང་ཙོགས་ལ་ང་ཏང་ཆོས་སི་སློབ་སྦྱོང་པོའང་ཁེ་ཏེ་ན་ཞག་ཞིག་སྟོང་པ་འདུག་ན་འོ་ད་དེ་ཀ་ན་ང་ཏང་མ་ཉན་མཁན་ནང་ཙོགས་ལ་ཨེ་ནེ་ཆོས་ལ་དེ་ནས་ཚུལ་བཞིན་དུ་དོན་གཉེར་བཅོས་ཏེ་ཨེ་ནེ་ཆོས་ཞག་ཞིག་གང་སྟོང་པ་མ་བོར་ར་འོ་ད་ཞག་དང་ཞག་དང་ཚིར་ཀ་བཅོས་ཏེ། འོ་ནི་ང་ཏང་ཡང་མི་རིགས་གཅིག་གི་བསམ་མ་ནོག་པ། ད་དེ་ན་ང་ཏང་སན་ཌེ་ཆུ་ཊི་དགོས་འདུག། སན་ཌེ་ཞག་ཆོས་སློབ་སྦྱོང་ཅོ་ཅེས་པོ་ད་ཁྲིག་ཅན། འོ་ད་ང་ཏང་ཐོ་རས་ཤི་ཅེས་ལ་སན་ཌེ་ཆུ་ཊི་དང་མན་ཌེ་དང་དེ་ཚང་མ་ཟེར་ཅེས་ཅང་མི་ནུག་ག་ལེ། སོང་པ་སང་ན་ད་ང་ཏང་ཚང་མ་བདེན་པའི་དཔལ་མགོན་འཕགས་པ་ཀླུ་སྒྲུབ་ཀྱི་ས་ལེ་དེ་རིང་ང་ཏང་ཤོ་ལོ་ཀ་108་པའི་ནང་འོ་ད་བདེན་པའི་ཨེ་ནེ་ག་དེ་སྔན་ལ་བསླབ་བྱ་དང་ལམ་སྟོན་ག་ཟུག་ཞིག་གསུངས་ཏེ་ཡོད་ན་དེ་ཚང་མ་རེ་རེ་གཅིག་གཅིག་གཉིས་གཉིས་ནང་དག་ས་རང་ཉམས་སུ་ལེན་ཉན་ན་མ་ནོག། ཨིན་ནའང་ཀུ་ལེ་ཀུ་ལེ་ང་ཏང་དཀའ་ངལ་བར་དོ་བརྒྱབ་ན་ཉུང་ཡོང་ང་ནོག། ཨིན་ནའང་དག་ས་རེ་རེ་མ་ཉན་ན་པོ་ཅི་དེ་ཀ་ན་ང་ཏང་སེམས་ཤུགས་ཆག་སྟེ་མ་འདུག། ཙམ་རེ་རེ་གཉིས་གཉིས་ཉན་མཁན་པོ་ལག་ལེན་ལ་ཁྱོངས་ཏེ་འོ་དོ་ཉམས་སུ་ལེན་པའི་སྒོ་ན་མི་ཚེ་དོན་དང་ལྡན་པ་ཞིག་མཛད་དགོས་ཏེ་ནོག་ཟེར་ཏེ་ང་ཏང་ཐ་མའི་ཀ་བསླབ་བྱའོ་དེའོ་གསུངས་ཏེ་འདུག་ག་ལེ། འོ་སོང་པ་སང་ན་དེ་བདེན་པ་རང་ང་ཏང་ཁག་ཅན་ཆེད་ཀྱག། སོང་པ་སང་ན་ད་ངས་མང་པོ་མི་ཞུ། ཨེ་ནེ་སོང་པ་སང་ན་ད་ང་ཏང་ཤོ་ལོ་ཀ་118་ཚུགས་པའི་དེ་ནས་ཚིར་ཀ་འོ་ཚང་མ་བདེ་མོ་བཅོས་ཏེ་གསན་ཏེ་མཁྱེན་ཏེ་ཡོད་ཅེས་སི་དེ་ནས་ངའི་རེ་བ་དང་སྨོན་ལམ་དང་ཡིད་ཆེས་ཡོད། ཨེ་ནེ་ཚང་མ་ལ་ཐུགས་རྗེ་ཆེ།